କାକୁ କେ ପାଇ। ଶାଶୁ ମୋ ଜଟିଲା ବୁଢ଼ୀ ସଙ୍ଗତେ ଛନ୍ତି ଶୋଇ। ପତି ମୋ ଚନ୍ଦ୍ରସେଣା କଷ୍ଟକୁ ଛନ୍ତି ଯାଇ ରେ। ଶାଶୁ ମୋ ଜଟିଲା ବୁଢ଼ୀ ସଙ୍ଗତେ ଛନ୍ତି ଶୋଇ। ପତି ମୋ ଚନ୍ଦ୍ରସେଣା କଷ୍ଟକୁ ଛନ୍ତି ଯାଇ। ନଣନ୍ଦ ଦ୍ୱାରପାଳ ଛନ୍ତି ସେ ଜଗୁଆଳ, ବିନା ଆଦେଶେ କାକୁ ପଶି ନ ଦେବେ ଦ୍ୱାର। ଭୟ କି ଥିଲା ତୋର, ଭୟ କି ଥିଲା ତୋର, ଅନୀତି କହୁ କାହିଁ ଯା, ଯା ନିଶାଚର। କବାଟେ ଦେନା କର। ମୋ ନାମେ ଡାକୁ କି ପାଇଁ। ପ୍ରତାପୀ ଦ୍ରୁମିଳା ସୁତ ମଥୁରାପୁର ନରେଶ, ବାନ୍ଧି ନ ଘେନି ଯିବେ ଦେବେ ସେ କାଳ ଫାଶରେ। ପ୍ରତାପୀ ଦ୍ରୁମିଳା ସୁତ ମଥୁରାପୁର ନରେଶ, ବାନ୍ଧି ନ ଘେନି ଯିବେ ଦେବେ ସେ କାଳ ଫାଶ। ପରାଣେ ଯେବେ ଆସ ଫେରି ଯା ନିଜ ବାସ। କହଇ ଜୟଦେବ ଧ୍ୟାୟିଣ ଚନ୍ଦାପାଦ, ଭବ ସାଗରୁ ପ୍ରଭୁ, ଭବ ସାଗରୁ ପ୍ରଭୁ, ମତେ ଟି କର ତ୍ରାହି ଯା, ଯା ନିଶାଚର। କବାଟେ ଦେନା କର। ମୋ ନାମେ ଡାକୁ କି ପାଇଁ। ନା ଗୋ ମାମୁଁ, ଇମା ରାଧିକା ବଇଲେ କାହିଁରି ଚୋର, ଆର୍ ପର ଘରେ ପଶୁ ନିଶା ରାତ୍ରର। ବିଡ଼ମ୍ବନ ବାକ୍ୟ କହୁ ତୁ କେତେ, ବିଡ଼ମ୍ବନ ବାକ୍ୟ କହୁ ତୁ କେତେ, ମରଣକୁ ଭୟ ନାଇଁ ତୋର ଚିତ୍ତେ, ପଲା ଯା ବହନ। ଆର୍ ଜାଣିଲେ ନଣନ୍ଦ ମୋର ଦେବେ ଅପବାଦ। ଇମା ଜାଣିଲେ ନଣନ୍ଦ ମୋର ଦେବେ ଅପବାଦ। ମୋର ନଣନ୍ଦ ହେ ମୋର ତ ସଙ୍ଗତରେ ଛନ୍ତି ଶୋଇ। ମାଇ ଘରେ କାଁ ବୋଲଛନ୍? କେନର୍ ଚୋର୍ ମାକଡ଼ ଆସିକରି ଆମର ବାଟ ଦୁଆରେ ରଡୁଛନ୍। କେନର୍ ଚୋର୍ ମାକଡ଼ ଆସିକରି ଆମର ବାଟ ଦୁଆରେ ରଡୁଛନ୍ ବୋଲି ଭାବୁଛନ୍। ବାହାରକେ ଏତେ ଦେଖତେ, ତାପରେ କିଏ ଆଇଛେ ଯେ ଆମକୁ ଚୋର୍ ମାକଡ଼ ବୋଲେ ହେତା। ଶ୍ରୀକୃଷ୍ଣ ବୋଲନ୍ତି ଚୋର ନୋହଇ, ନନ୍ଦ ଯଶୋଦାଙ୍କ ତନୟ ମୁଇଁ। ଏ ନଣନ୍ଦକୁ ଭୟ ନ କର ମନେ, ଏ ନଣନ୍ଦକୁ ଭୟ ନ କର ମନେ, ନିଦ୍ରାଗାରୀ ଅଛି ତିନି ଭୁବନେ, ଗୋପନର ନାରୀ ଯେତେ। ଦୂତୀକୁ ଛାଡ଼ିଣ ସର୍ବେ ଅଚେତନ, ରାଧା ମାଇ ଗୋ ରାଧା ମାଇ, କୀଟ ପତଙ୍ଗ ସହିତେ ଗୋ ରାଧା ମାଇ। ନା ଗୋ ମାମୁଁ, ମା ଏକଲାଟାର ଭେକଲା ଗୋ। ଆମ ନନୀକେ ନାଇଁ ଉଠାଲେ ନାଇଁ ହୁଏନ। ଏ ମା, ଉଠେଇ ଦେଖ। ଇମା ପଲଙ୍କ ପରେ ରାଧା ଥିଲେ ଶୋଇ, ନଣନ୍ଦ ଭାଉଜ ଏକାନ୍ତ ହୋଇ। ମାଇ ମାଇ ଡାକ କନରେ ଶୁଣି, ମାଇ ମାଇ ଡାକ କନରେ ଶୁଣି, ଚମକି ଉଠିଲେ ଭାନୁ ଦୋହଲଣି, ପଲଙ୍କ ପରେ ବସେ। ଆର୍ ଉଠଲୋ ନଣନ୍ଦ କେତେ ଯାଉ ନିଦ, ନଣନ୍ଦ ମୋର ନଣନ୍ଦ। ଚୋର ଆସିଛି ବୋଇଲେ ଲୋ ନଣନ୍ଦ। ଏ ନନୀ, ହେ ଉଠ ତ ରେ। ମା, କାଁ ହେଲା ଲୋ? ମା, କାଁ ହେଲା ବୋଲୁଛ? କହିଲ। ଘର ବୁଡ଼ି ଆଣ୍ଠେ ପେନ୍ ହେଇଗଲାନ। କାଁ ହେଲା ଯେ? ମା, ଏତେ ନିଶା ରାତି କିଏ ଗୁଟେ ଆସିଛନ୍। ହଁ। ଆଉ ଆମର ବାଡ଼ ଦୁଆରେ ମାଇ ମାଇ, ମାଇ ମାଇ ବୋଲି ଡାକୁଛନ୍। କହିଲ। ଯ ତ କିଏ ଆନ୍ତି ଯେ ତାକର ନାଁ ଟିକେ ପଚରି ଆସ। ତାକର ନାଁ କାଁ ପଚରି କରି ଆସମି? ହଲ। ଚାଲ। ଯ। ନା ଗୋ ବାବୁ। କାଁ ହେଲା ଗୋ ନନୀ? ଯେ ନା ଗୋ ପିଲା। କାଁ ହେଲା ଗୋ ଟୁକେ? ଯେ ନା ଗୋ ଲୋକ। କାଁ ହେଲା ଗୋ ମାହେଜି? ଓଏ ଗାଡ଼ସୁଆ, ମୁଇଁ ତୋର ମାହେଜି ଗୋ। ନାଇଁ, ନାଇଁ, ମୁଇଁ ତୋର ଲୋକ ଏ। ନାଇଁ ଗୋ, ତୋତେ 14 ବରଷ ହଉଛି। ଆର୍ ତୋତେ ବୋଲେ 7 ବରଷ। ହେବା ନି। 7 ବରଷ ବୋଲେ ନି ହଉଥିବା ଗୋ। ଖିସଉତା ଗାଡ଼ସୁଆ। ନା ଗୋ ବାବୁ। କାଁ ହେଲା ଗୋ? ତୁମର ନାଁ କାଁ ଟିକେ କହ। ଆମର୍ ନାଁ? ଆମର୍ ନାଁ କହି। ଆମର୍ ନାଁ ନି ଜାନବା? ନାଇଁ ତ। ବାବୁର୍ ନାଁ ଗୋବିନ୍ଦ ବାଘ, ଆର୍ ମୋର୍ ନାଁ ଚରଣ ବାଘ। ବାବୁ ଆଇଛେ ଅସୁର ମୁଡ଼ାରୁ, ଆର୍ ମୁଇଁ ଆଇଛେ ବିଷ୍ଣୁ ମୁଡ଼ାରୁ। ଓଏ। ହେ ଡୁପ୍ଲିକେଟ ଟା ଇନ ନାଇଁ ଚଲେ ଗୋ, ଅରିଜିନାଲ ଟା କହ। ଓ, ବୋଲେ ସେ ଭୋଟ ଫୋଟୁ ନେଇ। ଆଗୋ, ମୋର୍ ନାଁ କୃଷ୍ଣଚନ୍ଦ୍ର। ଆର୍ ମୋର୍ ନାଁ 14-15। ହଁ। ବାବୁ ଆଇଛେ ଗୋପପୁରୁ ଆର୍ ମୁଇଁ ଆଇଛେ ଖପର ଉପରୁ। ଓଏ, ତୋର ବୁଆ ଖପର ଉପରେ ଘର ବନେଇ ସେ ଗାଡ଼ସୁଆ ଖପର ଉପରୁ ହେଇଛେ। ନା ଲୋ ବହୁ। ଏ ବାବୁ ନାଁ ପରେ କୃଷ୍ଣଚନ୍ଦ୍ର, ତାକର ସାଙ୍ଗ ଗୁଟେ ମେଲା ଖୋଇଛେ, ତାର ନାଁ ପରେ 14 ଆର୍ 15 ଲୋ। ନା ଲୋ ନନୀ। ମା, ନିଜେ କୃଷ୍ଣ ଆସିଛନ୍। ହଁ। ନିଜେ କୃଷ୍ଣ ଭଗବାନ ଆସିଛନ୍। ଓଏ ପରେ ଲୋ। ନନୀ ଲୋ। ନିଜେ ଯଦି କୃଷ୍ଣ ଆସିଛନ୍, ଅଚିହ୍ନାର ବାହ୍ମଣକେ ଲଗନ ନାଇଁ। ସତ୍ କଥା। ଜଣେକେ ଚିହ୍ନିଥିଲେ ଯାକିରି ମୁଡ଼ିଆଟେ ମରା ହେସି। ହଁ। କିବା ଜଣେକେ ଚିହ୍ନିଥିଲେ ଯାକିରି ଘରେ ଜାଗା ଟିକେ ଦିଆ ହେସି। ବଏଲ। ନିଜେ ବାବୁ କୃଷ୍ଣ ଆସିଛନ୍। ହଁ। ନନୀ, କୃଷ୍ଣ ଭଗବାନର ତ ଯୁଡ଼େ ମା ଲୋ। ଦୁଇଟା। ହଏ। ମା, କିଏ କିଏ ଲୋ? ମା, ଗୁଟେ ଦେବକୀ। ଆର୍ ଗୁଟେ? ଆର୍ ଗୁଟେ ଯଶୋଦା। ହଏ। ନନୀ, ପ୍ରଭାତ ଯଜ୍ଞ ହଉଥିସି। ହଁ। ସେ ଯଜ୍ଞ ଠାନେ ଦେବକୀ ଆର୍ ଯଶୋଦା ଘିଚା ଟନା ଝଗଡ଼ା ଲାଗୁଛନ୍। କେଁଥିର୍ ଲାଗି ଝଗଡ଼ା ଲାଗୁଛନ୍? ଯେ ଦେବକୀ ବୋଲଛେ କୃଷ୍ଣ ମୋର୍ ଛୁଆ, ହଁ। ଯଶୋଦା ବୋଲଛେ କୃଷ୍ଣ ମୋର୍ ଛୁଆ। ବଏଲ। ସେ ଯଜ୍ଞ ଠାନେ ଯାହା ଥିସନ୍, ସେ ଝଗଡ଼ାକେ କେହେ ବି ପଟେଇ ନାଇଁ ପାରନ୍। ହଁ। ଇ ସମିଆଥି ସେ ଜାଗା ନିକେ ନାରଦ ପହଞ୍ଚି ଆସିଛନ୍। ଆର୍ କାଁ ବୋଲୁଛନ୍? ନାରଦ କାଁ ବୋଲଛନ୍ ଜାନିଛ? କହ ଲୋ। ନାରଦ ବୋଇଲେ ଗାଲି ଝଗର ନାଇଁ ହେବ କଲ କଲ। ନାରଦ ବୋଇଲେ ଗାଲି ଝଗର ନାଇଁ ହେବ କଲ କଲ। ହଁ। ସୂତ୍ରେ ବାତ୍ରେ ପଟି ଗଲେ ଇ କଥାଟା ଭଲ୍। ହଏ। ଦେବକୀ ବୋଇଲେ ଭୁଦୋ ମାସର ଅଷ୍ଟମୀ ଦିନ ରାତି, ହଁ। କୃଷ୍ଣକେ ମୁଇଁ ଜନମ କରିଛେଁ, ଦୁଲକି ଉଠଲା ଛାତି। ସେତ୍କି ବେଲକେ ଜନ୍ମି କୃଷ୍ଣ କଲା କୁଆଁ କୁଆଁ। ହଏ। ଗୋପୁରକେ ନେଲା ବେଲକେ ଦେଖିଛେ ମୋର୍ ବୁଆ। ଝିଅର ସାକ୍ଷୀ ବାପ୍ ହେବାଟା ଇ କଥା ନାଇଁ ଭିରେ। ସତ୍ କଥା। ଦୁସରାକେ ଦେଖିଛନ୍ କେଁ ବୋଇଲେ ମା ପଚରେଇ ଦେ ମା ଥରେ। ହଏ। ଦେବକୀ ବୋଇଲେ ମୋର୍ ବୁଆ ତ ନିଜେ ଅଛନ୍ ଦେଖି। ନାରଦ ବୋଇଲେ ତୁମର ଘରର ଘରର କେଭେ ନାଇଁ ହୁଏ ସାକ୍ଷୀ। ହଁ। ନନୀ, ଦେବକୀ ସଭାରେ କଟିଗଲେ। ହଁ। ନାରଦ କାଟିଦେଲେ। ଯଶୋଦାକେ ପଚରା ହେଲା। ଯଶୋଦାକୁ ଚାହିଁ ନାରଦ କହଇ, କୃଷ୍ଣ ଜନ୍ମିବା ବେଲରେ କହିଲା। ଜନମ କାଲରେ କେ କେ ଦେଖିଛନ୍ତି କେ ପଚାରି ବୁଝିମା ଥରେ ଗୋ ମାତ ଯଶୋଦା ରାଣୀ। ତୁଇ ସାକ୍ଷୀ ରଖିଛୁ କେ ଆଣି? ହଁ। ନାରଦକୁ ଚାହିଁ ଯଶୋଦା କହଇ, କୃଷ୍ଣ ଜନ୍ମିବା ବେଲରେ ନିଜେ ଯୁଗ ମାୟା କୃଷ୍ଣଚନ୍ଦ୍ର ନାଭିକୁ କଲେ ଛେଦନେ। ହଁ। ଯାଇ ତାକୁ ପଚାର, ମୋ ସଙ୍ଗତେ ଆସିଛନ୍ତି ଆୟ। 7-8 ବର୍ଷ ହେଉଥିବା ବେଲେ ପିଲାଙ୍କ ମେଳରେ ରହି ସୁଦାମ ସୁବଲ ମଧୁ ଯେ ମଙ୍ଗଳ ସଙ୍ଗେ ଚରାଇଛି ଗାଈ। ଏତେ ସାକ୍ଷୀ ମୋହର, ନିଜେ ଯାଇ ଆଣିଛି ଅଙ୍କୁର, ଅଙ୍କୁରକେ ବି ପଚର ହୋ ଆଜ୍ଞା ବୋଇଲେ ଯଶୋଦା। ଯଶୋଦାକେ ବି ନାରଦ କାଟିଦେଲେ। ଯଶୋଦା ବି ସଭାରେ କଟିଗଲେ। ତିନି ପୁର ଲୋକ ସଭାରେ ଛନ୍ତି ରହି, ଦୁଇଙ୍କ ସାକ୍ଷୀ କଟିଲା। ଶ୍ରୀକୃଷ୍ଣ ହୋଇବେ କାହାର କୁମର, ତାହା ପ୍ରମାଣ ନ ହେଇଲା। ଦେବକୀ ବି ଚିହ୍ନି ନାଇଁ ପାରଛନ୍ ଯେ କୃଷ୍ଣ ମୋର୍ ଛୁଆ ବୋଲି କରି, କିବା ଯଶୋଦା ବି ଚିହ୍ନି ନାଇଁ ପାରଛନ୍ ଯେ କୃଷ୍ଣ ମୋର୍ ଛୁଆ ବୋଲି କରି। ହଁ। ତ ଆମର୍ ଘରନିକେ ନିଶା ରାତି ଆସିଛନ୍, ଆଉ ମୁଇଁ କୃଷ୍ଣ ବୋଲୁଛନ୍, ଆମେ କେନ୍ତା କରି ଚିହ୍ନି ପାରମା ଯେ ଇଟା କୃଷ୍ଣ ଆସିଛନ୍ ବୋଲି କରି? ସତ୍ କଥା ଲୋ। ଆମେ କଥାଟେ ପଚରାମା, ଆମର୍ କଥାର ଉତ୍ତର ଦେଇ ପାରଲେ ପ୍ରକୃତରେ କୃଷ୍ଣ ବୋଲି ଆମେ ଚିହ୍ନି ପାରମା। ହଁ, ହଁ। ନନୀ। ହେ ରାଧିକା ବୋଲନ୍ତି ବ୍ରଜ ମୋହନ, କେତେ ଖ୍ରୀଷ୍ଟ ପୂର୍ବେ ହେଲ ଜନମ? ଆଗୋ ରାଧିକା ବୋଲନ୍ତି ବ୍ରଜ ମୋହନ, କେତେ ଖ୍ରୀଷ୍ଟ ପୂର୍ବେ ହେଲ ଜନମ? କେତେ ତାରିଖ, କେତେ ସାଲ ମୋର, କେତେ ମସିହାରେ ଜନମ? କହ କହ ନନ୍ଦ ବାଲା ଏ ମୋହନ। ବୁଝାଇ କହ ମୋହନ। ନା ଲୋ ନନୀ, ବାବୁ ତ କୃଷ୍ଣ ବୋଇଲେ। ହଁ। କୃଷ୍ଣ ଭଗବାନ ଯେତେବେଲେ ଜନମ ହେଇଥିଲେ, ହଁ, କେତେ ତାରିଖ ଥିଲା, କେତେ ମାସ ଥିଲା, କେତେ ମସିହା ଥିଲା, ବା କେତେ ଖ୍ରୀଷ୍ଟପୂର୍ବ କି ଖ୍ରୀଷ୍ଟାବ୍ଦ ଥିଲା? ହଁ। କୃଷ୍ଣ ଭଗବାନ କେନ୍ ସମୟା ଥି ଜନମ ହେଇଥିଲେ? ହଁ। ଟିକେ ପଚରେଇ ଆସ ତ। ବାବୁ ଗୋ। କାଁ ହେଲା ଗୋ? ତୁମେ ଜନମ ହେଲା ବେଲକେ ଗୋ, କେତେ ତାରିଖ ଥିଲା, କେତେ ମାସ ଥିଲା, କେତେ ମସିହା ଥିଲା, କେତେ ଖ୍ରୀଷ୍ଟପୂର୍ବ ଖ୍ରୀଷ୍ଟାବ୍ଦ ଲାଗିଥିଲା, ପରେ କହ ଗୋ। ବାବୁ, ତୁମେ ଯେତେବେଲେ ଜନମ ହେଲ, କେତେ ତାରିଖ ଥିଲା, କେତେ ମାସ ଥିଲା, କେତେ ଖ୍ରୀଷ୍ଟପୂର୍ବ ଲାଗିଥିଲା ବୋଲୁଛ? ଆଗୋ 19 ତାରିଖ 7 ମାସ ଖ୍ରୀଷ୍ଟପୂର୍ବ ଥିଲା ଗୋ। 3228 ବର୍ଷରେ କୃଷ୍ଣ ଜନ୍ମିଲେ ମର୍ତ୍ତ୍ୟରେ ସଜନୀ। କୃଷ୍ଣ ଜନ୍ମିଲେ ମର୍ତ୍ତ୍ୟରେ। ବାବୁ, 19 ତାରିଖ 7 ମାସ ଚାଲିଥିଲା, ସେ ଟାଇମରେ ଖ୍ରୀଷ୍ଟାବ୍ଦ ଲାଗିଥିଲା ପିଲା। 3228 ବର୍ଷରେ କୃଷ୍ଣ ଭଗବାନ ମର୍ତ୍ତ୍ୟମଣ୍ଡଳେ ଜନ୍ମ ହେଇଥିଲେ। ହେଲା କାଁ ଟିକେ ପଚରା ତ। ହେଲା। ଚାଲ ବହୁ। ହେଲା। ହେଲା। ହଁ। ଇଟା ଷ୍ଟାର୍ଟିଂ ହେଲା, କାଣା ହେଲା? ଇଟା ଟ୍ରେଲର ଏ, ପିକ୍ଚର ବାକି ଅଛେ ତାଲି। ନାଇଁ ହେଲା? ନାଇଁ ହେବାର୍ ତାଲି। କଲା କାନୁ ମୋର ବାଙ୍କ ଚୁହୁଲିଆ, କଲା କାନୁ ମୋର ବାଙ୍କ ଚୁହୁଲିଆ, ଏହି କଥା ମତେ, ଏହି କଥା ମତେ ଦେବ ବୁଝାଇ ଗୋ। କଲା କାନୁ ମୋର ବାଙ୍କ ଚୁଲିଆ ମା, କଲା କାନୁ ମୋର ମୁରଲୀ ଧରା। କେ ତୋହର ନାଭି କାଟିଲା, ତାହା ମତେ କହିବ ପିଲା ମା, ତାହା ମତେ କହିବ ଭଲା। ସେହି ନାଭି ଜାଣ କିସ ହେଲା ପୁଣ ଗୋ, କିସ ହେଲା ପୁଣ? ମୁଁ ସାଧୁ ସାଙ୍କି ପା ଦେଲେ ଟି ଖାଇ ଗୋ। କଲା କାନୁ ମୋର ବାଙ୍କ ଚୁଲିଆ ମା, କଲା କାନୁ ମୋର ମୁରଲୀ ଧରା। ନା ଲୋ ନନୀ, ହଁ। ଛୁଆ ଗୁଟେ ଯଦି ଘରେ ଜନମ ହଉଛେ, ହଁ, ତାର ନାହି କଟା ହେସି। ସତ୍ କଥା। ନନୀ, ହଁ। ବାବୁ ଘର ନାହି କିଏ କାଟିଥିଲା? ହଁ। ତାର ନାଁ କହିଦେବେ। ହଁ। କେନ୍ ଅସ୍ତ୍ରରେ ତାଙ୍କ ନାଭି କଟା ହେଇଥିଲା ଯେ, ହଁ, ସେ ଅସ୍ତ୍ରର ନାଁ କହିଦେବେ। ବଏଲ। ବାବୁ ଯେତେବେଲେ ଜନମ ହେଲେ, ହଁ, କାହାର କ୍ଷୀର ଖାଇଥିଲେ, ହଁ, ସେଟା କହିଦେବେ। ଏଟା କେନ୍ ପୁରାଣ ଅଛେ? ପଚରେଇ ଆସ ତ। ବାବୁ ଗୋ। କାଁ ହେଲା ଗୋ? ତମେ ଯେତେବେଲକେ ଜନମ ହେଲ ଗୋ, ହଁ, ତମର ନାଭିକେ କିଏ କାଟିଥିଲା? ଆର୍ ପହଲା କରି ତୁମେ କାହାର କ୍ଷୀର ଖେଇଥିଲ ଯେ କହେବ? ଆଶା ଦିଦି ମାନେ ଚେପନା ଥି ଚେପେଇ ଦେଇଥିଲେ। କାଁ କରିଥିଲେ? ଚେପନା ଥି ଚେପେଇ ଦେଇଥିଲେ। ଓଏ, ତୋତେ ଲାଜ ନାଇଁ, ନାଇଁ କହେବ ଇହାଦେ। ଆର୍ କେନ୍ ପୁରାଣ ଥି ବି କହ। ନନିଲା, ଆର୍ ଗୁଟେ ଗୁଟେ କଥା, ସେ ନାଭିକେ ଫିକି ଦେଲେ କି କେନ୍ ମୂଷା ଖାଇଦେଲା କି ସେ ଧୂସା ଖାଇଦେଲା, ସେ ନାଭି କାଣା ହେଇଥିଲା ଯେ କହେବେ? ଇଟା କହ ଗୋ। ତୁମେ ଯେତେବେଲେ ଜନମ ହେଲ, ତୁମର ନାଭିକେ କିଏ କାଟିଥିଲା ବୋଲୁଛନ୍। ଆର୍ ଜନମ ହେସ ତୁମେ ତୁମର ମାର କ୍ଷୀର ପିଇଥିଲ, କାର କ୍ଷୀର ପିଇଥିଲ ବୋଲୁଛନ୍। ତୁମେ କାର କ୍ଷୀର ପିଇଥିଲ ବୋଲୁଛନ୍। ହଁ, କହିଦେମା। ଆଗୋ ସୁଗନ୍ଧା ସଖୀ ମୋ ନାଭି କାଟିଲେ, କପିଳା ଗାଈର କ୍ଷୀର ଖୁଆଇଲେ। ସୁଗନ୍ଧା ସଖୀ ମୋ ନାଭି କାଟିଲେ, କପିଳା ଗାଈର କ୍ଷୀର ଖୁଆଇଲେ। ସାର ବିନୋଦରେ ନାଭି କଟା କଥା, ଆଗୋ ସାର ବିନୋଦରେ ନାଭି କଟା କଥା, ବେଦ ପ୍ରମାଣ ରହିଛି ରାଧା ମାଇ, ବେଦ ପ୍ରମାଣ ରହିଛି। ବାବୁ, ଯେତେବେଲେ ମୁଇଁ ଜନମ ହେଲି, ସୁଗନ୍ଧା ସଖୀ ମୋର ନାଭିକେ କାଟିଥିଲେ, ଆର୍ ଜନମ ହନ୍ସାର ମୋର ମାର କ୍ଷୀର ମୁଇଁ ନାଇଁ ପିଇ। କାଟା ପିଇଥିଲ? କାର କ୍ଷୀର ପିଇଥିଲି ମୁଇଁ? କପିଳା ଗାଈଟେ ଥିଲା, ସେ କପିଳା ଗାଈର କ୍ଷୀର ମତେ ପହେଲା ପିଇଥିଲି। ଆର୍ ମୋର ଯେନ୍ ନାଭି କାଟିଥିଲେ, ମୋର ନାଭିକେ କେନ୍ ବିଲେଇ ବୁହିନି କି ମୂଷା ନି ଖାଇଦେ। ମୋର ନାଭି ଗୁଟେ ଛୋଟ ସର୍ପଟେ ହେଇଥିଲା। କ୍ୟା ସର୍ପ ହେଇଥିଲା ଯେ କହ, ସର୍ପ ବୋଲେ ହେବା। ତେଲି ସାପଟେ ହେଇଥିଲା, ତେଲି ସାପଟେ। ଯଦି ଅବିଶ୍ୱାସ କରୁଛ ବୋଲେ ସାର ବିନ୍ଦୁକେ ଦେଖାବ, ଇଟା ଅଛେ ନାଭି କଟାଟା। ନା ଲୋ ବହୁ। ହେଲା। ହେଲା। ହଁ। ନଟ ନାଗର ଗୋ, ଶ୍ୟାମ ସୁନ୍ଦର ଗୋ, ମୁରଲୀଧର ଗୋ, ମୋର ସୁନା ନୀଳ ମାଧୋଇ। ନଟ ନାଗର ଗୋ, ଶ୍ୟାମ ସୁନ୍ଦର ଗୋ, ମୁରଲୀଧର ଗୋ, ମୋର ସୁନା ନୀଳ ମାଧୋଇ। କେତେ ଦିନେ ତୁମର ଏକୁଶିଆ ହେଲା ମା, ଏକୁଶିଆ ହେଲା। କହ ଗୋ କଲା କହ୍ନେଇ। ନଟ ନାଗର ଗୋ, ଶ୍ୟାମ ସୁନ୍ଦର ଗୋ, ମୁରଲୀଧର ଗୋ, ମୋର ସୁନା ନୀଳ ମାଧୋଇ। ନା ଲୋ ନନୀ। ହଁ। ବାବୁ ଘରର ଏକସିଆ ଯେତେବେଲେ ହେଇଥିଲା, ହଁ। କାଁ ଦିନେ ଏକସିଆ ହେଇଥିଲା? ହଁ। କେନ୍ ରାଶି କେନ୍ ନକ୍ଷତ୍ର ଲାଗିଥିଲା, ତାକର ଏକସିଆଟା ହେଇଥିଲା? ଆର୍ ସେ ଜାଗାରେ କାଏଁ ପବନଟା ବହୁଥିଲା? ହଁ। ଆର୍ ଇଟା କେନ୍ ପୁରାଣ ଥି ଅଛେ? ପଚରେଇ ଆସ ତ। ବାବୁ ଗୋ, ତମର ଯେନ୍ ଏକସିଆ ହେଇଥିଲା, କେଁ ଦିନେ ହେଇଥିଲା? କେନ୍ ରାଶି କେନ୍ ନକ୍ଷତ୍ର ଲାଗିଥିଲା, ତୁମର ଏକସିଆ ହେଇଥିଲା ଯେ କହେବ? ଆର୍ ସେ ଜାଗାର କେଁ ପବନଟା ବହୁଥିଲା ଯେ କହେବ? ଆର୍ ଇଟା କେନ୍ ପୁରାଣ ଥି ଅଛେ ଯେ କହ ତ। ପାରି ଗୁରୁବାର ଦିନେ। ବୁଆ ଗୁରୁବାର ଦିନେ ବାହାରସ। ସଖା, ଯେତେବେଲେ ତୁମର ଏକସିଆ କରିଥିଲେ, କା ମାସେ ଏକସିଆ କରିଥିଲେ, କେନ୍ ରାଶି ନକ୍ଷତ୍ର ଲାଗିଥିଲା, ଆର୍ ତୁମର ଏକସିଆ କଲା ବେଲକେ କାଁ ପବନ ବହୁଥିଲା ବୋଲୁଛନ୍। ଆଗୋ ଭାଦ୍ରବ ଦ୍ୱାଦଶୀ ବୁଧବାରେ ଗୋ, ସଦ୍ବିଛା ବୃଷ ଥିଲା ସେ ଦିନରେ, ବାଇବ୍ୟ ନାମ ଅଟଇ କରଣ, ସେଦିନ ଏକସିଆ ହୋଇଥିଲା ଜାଣ। ଆଗୋ ବାଇବ୍ୟ ନାମ ଅଟଇ କରଣ, ସେଦିନ ଏକସିଆ ହୋଇଥିଲା ଜାଣ। ସଜନୀରେ ହରିବଂଶରେ ପ୍ରମାଣ ଗୋ, ହରିବଂଶରେ ପ୍ରମାଣ। ବାବୁ, ଭାଦ୍ରବ ଦ୍ୱାଦଶୀ ବୁଧବାର ଦିନ ମୋର ଏକସିଆ କରିଥିଲେ, ସଦ୍ବିଛା ବୃଷ ରାଶି ଲାଗିଥିଲା। ବାଇବ୍ୟ ବୋଲି ପବନ ବହୁଥିଲା। ହଁ। ସେ ଟାଇମରେ ମୋର ଏକସିଆ କରିଥିଲେ, ଇଟା ହରିବଂଶରେ ପ୍ରମାଣ ଅଛେ। ହେଲା କାଁ ଟିକେ ପଚରା ତ। ହେଲା। ହ୍ୟାଲୋ ବହୁ। ଇହାଦେ ହେଲା। ମା ହେଲା ବୋଲୁଛନ୍। ହଁ। କହ ଗୋ ବାବୁ କହ ଗୋ, କହ ଗୋ ବାବୁ କହ ଗୋ। ନଟବର ବ୍ରଜମୋହନ। ନଟ ଛୋଟ ବଡ଼ ଗଜ ମୋହନ। କହ ଗୋ ବାବୁ କହ ଗୋ, କହ ଗୋ ବାବୁ କହ ଗୋ। ନଟବର ବ୍ରଜ ମୋହନ, ନଟବର ବ୍ରଜ ମୋହନ। କେତେ ଦିନେ କାନ ପୁରା ହେଲା, କହିଦେବ ଖୁଲା ଖୁଲା ମା, କହିଦେବ ଖୁଲା ଖୁଲା। କେତେ ଦିନେ କାନ ପୁରା ହେଲା, କହିଦେବ ଖୁଲା ଖୁଲା ମା, କହିଦେବ ଖୁଲା ଖୁଲା। କେତେ ଦିନେ ଚାଲିଥିଲ, କେତେ ଦିନେ ଚାଲିଥିଲ ବ୍ରଜମୋହନ ଗୋ। କହ ଗୋ ମୋର ମଧୁସୂଦନ। ହାୟ ନଟବର ବ୍ରଜମୋହନ। ଜାନଲ ନନୀ? ବାବୁ ଘରର କାନ କେତେ ଦିନେ ଫୁଡ଼ା ହେଇଥିଲା ଯେ କହିଦେବେ। ହଁ। ଆର୍ ଗୋପୁରେ ବାବୁ କୃଷ୍ଣ ଅବତାରେ କେତେ ଦିନେ ଚାଲି ଶିଖିଥିଲେ। ହଁ। ସେଟା କହିଦେବେ, ଏଟା କେନ୍ ପୁରାଣ ଥି ଅଛେ? ପଚରେ ଆସ ତ। ବାବୁ ଗୋ। କାଁ ହେଲା ଗୋ? ତୁମର କେତେ ଦିନେ କାନ ପୁଡ଼ା ହେଇଥିଲା ଯେ କହେବ, ଆର୍ ଗୋପୁରେ ତୁମେ କୃଷ୍ଣ ଅବତାରେ କେତେ ଦିନେ ଚାଲି ଶିଖିଥିଲ ଯେ କହେବ, ଆଉ ଏଟା କେନ୍ ପୁରାଣ ଥି ଅଛେ ପରେ କହ। ବାବୁ। ଓ! କେତେ ଦିନେ ତୁମେ ଚାଲି ଶିଖିଥିଲ, ଆର୍ କେତେ ଦିନେ ତୁମର କାନକେ ଫୁଡ଼େଇଥିଲେ ବୋଲୁଛନ୍? ମାଇ ଗୋ ମାଇ, ତୋର ଠାନେ ରସି ଗଲିନ। ଆଗୋ ରାଧିକା ରାଧିକା ବୋଲି ଯାଉ ଜୀବନ, ରାଧିକା ରାଧିକା ବୋଲି ଯାଉ ଜୀବନ। ମାଇ ଗୋ ମାଇ, ତୋର ଠାନେ ରସି ଗଲିନ। ଏ ରାଧିକା ରାଧିକା।